2023 เนี่ย พวกที่มาถูกกฎหมายเนี่ย ก็ต้องถูกผลักดันออกนอกประเทศไปนะคะ ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ້ ມາພົບມາພໍ້ກັນຕອນເດິກໆເດີ້ພີ່ນ້ອງ ມື້ນີ້ ນະ ຕອນນີ້ກໍເປັນເວລາ 3 ທຸ່ມແລ້ວເນາະພີ່ນ້ອງ ສາວຫຼ້າກໍເພິ່ງຊິອາບນ້ຳເສັດເນາະ ກໍຕຽມຕົວຊິເຂົ້ານອນແລ້ວແຫຼະພີ່ນ້ອງ. ບັນຍາກາດບ້ານສາວຫຼ້າມື້ນີ້ກໍບອກເລີຍວ່າຍັງເຢັນຄືເກົ່າເນາະພີ່ນ້ອງເນາະ ນະ ຕອນນີ້ປະມານ 18 ອົງສາໄດ້ເນາະພີ່ນ້ອງ ປະມານເດິກໆກໍປະມານ 13 14 ອົງສາເນາະພີ່ນ້ອງເນາະ. ຊ່ວງນີ້ກໍແບບວ່າເຢັນລະເຍືອກກັນເລີຍເນາະພີ່ນ້ອງເນາະ ອອກໄປດ້ານນອກນີ້ບໍ່ໄດ້ເລີຍພີ່ນ້ອງເອີຍ ແບບຂະໜາດແບບວ່າລົມເຂົ້າມານິດໜ້ອຍກໍຍັງແບບສະບັ້ນແລ້ວນະພີ່ນ້ອງ ກໍຍັງດີທີ່ແບບວ່າຢູ່ເຮືອນປູນເນາະພີ່ນ້ອງ ມັນກໍຄ່ອນຂ້າງຊິອຸ່ນຂ້າງໃນຫັ້ນນະພີ່ນ້ອງ. ໂອເຄພີ່ນ້ອງ ມື້ນີ້ສາວຫຼ້າກໍມີເລື່ອງລາວລະຫວ່າງໄທກັມພູຊາມາເວົ້າໃຫ້ພີ່ນ້ອງຟັງເນາະພີ່ນ້ອງ ແລ້ວກໍມີລາວເຂົ້າໄປກ່ຽວຢູ່ໃນນັ້ນຫັ້ນນະພີ່ນ້ອງ. ເປັນຫຍັງເຖິງໃຊ້ຄຳວ່າມີລາວເຂົ້າໄປກ່ຽວຢູ່ໃນນັ້ນເນາະພີ່ນ້ອງ? ສາວຫຼ້າເຫັນຄລິບນີ້ແລກໆ ສາວຫຼ້າກໍຍັງອຶ້ງນະ ຍັງຕົກໃຈ ສາວຫຼ້າກໍເລີຍແບບຢຸດຟັງຫັ້ນນະພີ່ນ້ອງ. ພໍຟັງແລ້ວກໍຢາກມານຳສະເໜີຕໍ່ໃຫ້ພີ່ນ້ອງໄດ້ຮູ້ເນາະວ່າ ມັນເປັນເລື່ອງລາວຫຍັງເນາະພີ່ນ້ອງ. ສາວຫຼ້າກໍໄປເຫັນຄົນໄທຄົນໜຶ່ງເນາະພີ່ນ້ອງ ເພິ່ນກໍໄດ້ແຊປະສົບການນີ້ ແຊເລື່ອງລາວນີ້ລົງໂຊຊຽວຫັ້ນນະພີ່ນ້ອງ ກ່ຽວກັບແຮງງານກຳພູຊາເນາະພີ່ນ້ອງເນາະ. ກໍຄືຮູ້ໆແຫຼະວ່າ ວັນທີ 13 ກຸມພາເນາະພີ່ນ້ອງ ແຮງງານກຳພູຊາຈຳນວນໜຶ່ງກໍຊິຖືກເລີກຈ້າງເນາະພີ່ນ້ອງເນາະ ເພາະວ່າເບິດສັນຍາຈ້າງນັ້ນເອງເນາະພີ່ນ້ອງ. ທາງກົມແຮງງານຂອງໄທກໍເລືອກຊິບໍ່ຕໍ່ສັນຍາຈ້າງໃຫ້ກັບຄົນກຳພູຊາທີ່ບັດຊິເບິດ 13 ກຸມພານີ້ຫັ້ນນະພີ່ນ້ອງ. ສາວຫຼ້າກໍໄປເຫັນຄົນໄທເພິ່ນກໍໄດ້ລົງຄລິບນີ້ໄວ້ຫັ້ນນະພີ່ນ້ອງ ກ່ຽວກັບເລື່ອງລາວນີ້ເນາະພີ່ນ້ອງເນາະ. ດຽວເຮົາໄປເບິ່ງນຳກັນວ່າມັນຊິເປັນເລື່ອງລາວໃດເນາະພີ່ນ້ອງເນາະ ເປັນຫຍັງຄືກ່ຽວກັບປະເທດລາວນຳຫັ້ນນະພີ່ນ້ອງ. ສາວຫຼ້າກໍຍັງອຶ້ງເດ້ວ່າ ເຂົາເຈົ້າເຮັດໄດ້ປານນີ້ບໍ່ຫັ້ນນະພີ່ນ້ອງ. ໄປ ດຽວໄປເບິ່ງຄລິບນຳກັນເດີ້. มึง อันนี้เรื่องใหญ่มากนะคะ เขมรเปลี่ยนสัญชาติเป็นลาวนะคะ เพื่อที่จะอยู่ในไทยนะคะ หลายคนคงทราบแล้วนะคะว่าเดือนหน้าเนี่ยนะคะ เขมรจะต้องกลับประเทศให้หมด เพราะคนไทยไม่เปิดรับแรงงานเขมรนะคะ ภายในวันที่ 13 เนี่ย พวກที่มาถูกกฎหมายเนี่ยก็ต้องถูกผลักดันออกนอกประเทศไปนะคะ เราเนี่ยก็ไม่รู้ใช่ไหม เราก็ไปเดินตลาด ไปเดินตลาดประจำที่เราไปซื้อกับข้าวเสร็จแล้วปุ๊บเนี่ย เราก็ไปแอบถามแม่ค้าที่เราสนิทกันนะคะ เราก็ถามว่า เนี่ย แรงงานเขมรในตลาดยังเยอะไหม บอกงี้ บอก เขาก็ตอบว่า ก็ยังเยอะนะ แล้วทำไมเนี่ยยังไม่มีใครทยอยกลับมาเลย แม่ค้าตอบว่า ไม่มีใครกลับหรอกค่ะ เพราะว่ามันไปเปลี่ยนสัญชาติกันมาแล้ว เปลี่ยนสัญชาติจากเขมรไปเป็นลาวนะคะ จ่ายคนละ 7,500 บาท โดยมีคนไทยนี่แหละเป็นคนพาไปทำ และทำที่ประเทศไทย ฉันได้รับข้อมูลนี้มา ฉันตกใจมาก อย่างไรก็ตามเนี่ยก็ฝากเจ้าหน้าที่นะคะ เข้าไปตรวจสอบหน่อยนะคะ ยังไงต่อให้เปลี่ยนเป็นสัญชาติเป็นลาวเนี่ย ภาษาที่เขมรใช้กับภาษาที่คนลาวใช้เนี่ย มันก็คนละภาษากัน มันไม่ได้ใกล้เคียงกันนะคะ คือเขมรนะ เวลาเขาออกสำเนียงเนี่ย เราจะดูรู้ทันทีนะคะ เพราะฉะนั้นแล้วต่อให้เปลี่ยนสัญชาติมา ถ้าตำรวจไทยหรือเจ้าหน้าที่ไทยเนี่ย แบบจริงจังในการปราบปรามเนี่ย ยังไงก็ปราบได้นะคะ ฝากแชร์คลิปนี้ด้วยนะคะ ตลาดไหนที่แบบพาคนไปเปลี่ยนสัญชาติ หรือโรงงานไหนแบบพาคนเขมรไปเปลี่ยนสัญชาติเป็นลาว เป็นพม่าเนี่ย ก็ฝากดูด้วยนะคะ อันนี้เรื่องใหญ่นะจ๊ะหนู มึง อันนี้เรื่องใหญ่มาก ນີ້ແຫຼະພີ່ນ້ອງ ສາວຫຼ້າກໍວ່າເລື່ອງໃຫຍ່ເນາະພີ່ນ້ອງເນາະ. ສາວຫຼ້າຟັງແລກໆ ສາວຫຼ້າຍັງ ເຮີ້ຍ ເຮັດໄດ້ປານນັ້ນເລີຍບໍ່ຫັ້ນນະພີ່ນ້ອງ. ມັນເປັນເລື່ອງຈິງຫຼືເລື່ອງມົ້ວເນາະພີ່ນ້ອງ ສາວຫຼ້າກໍບໍ່ຮູ້ເນາະພີ່ນ້ອງເນາະ. ແຕ່ວ່າສາວຫຼ້າເຫັນພີ່ຄົນໄທເພິ່ນແຊລົງຫັ້ນນະພີ່ນ້ອງ ແລ້ວເພິ່ນເວົ້າເຖິງເລື່ອງລາວນີ້ຫັ້ນນະວ່າ ຄົນຂະເໝນນະໄປປ່ຽນສັນຊາດເປັນຄົນລາວເນາະພີ່ນ້ອງເນາະ ເພື່ອຊິຕໍ່ໃບອະນຸຍາດທຳງານ ແລ້ວກະເຮັດງານຕໍ່ຢູ່ປະເທດໄທຫັ້ນນະພີ່ນ້ອງ. ສາວຫຼ້າກໍມາງຶດເດ້ວ່າ ເຂົາເຈົ້າເຮັດໄດ້ບໍ່ພີ່ນ້ອງ ແບບວ່າເປັນຄົນສັນຊາດກຳພູຊາ ແລ້ວຊິມາປ່ຽນເປັນສັນຊາດລາວຫັ້ນນະພີ່ນ້ອງ ມັນສາມາດເຮັດໄດ້ບໍ່ພີ່ນ້ອງ? ສາວຫຼ້າກໍແບບບໍ່ມີຄວາມຮູ້ເລື່ອງນີ້ຫັ້ນນະພີ່ນ້ອງ. ແບບວ່າອີກຢ່າງກໍຢູ່ໃນປະເທດໄທນຳຫັ້ນນະພີ່ນ້ອງ. ຄຳວ່າກົດໝາຍປະເທດໄທເຂົາເຈົ້າແບບແຂງເດ້ ກົດໝາຍຂອງເຂົາເຈົ້າແຮງຫັ້ນນະພີ່ນ້ອງ. ມັນສາມາດປ່ຽນໄດ້ ແລ້ວກໍເຮັດໄດ້ເຖິງຂະໜາດນັ້ນເລີຍບໍ່ຫັ້ນນະພີ່ນ້ອງ? ໃນຄວາມຮູ້ສຶກຂອງສາວຫຼ້ານະ ຖ້າຫາກວ່າເລື່ອງລາວນີ້ເປັນເລື່ອງຈິງຫັ້ນນະ ສົມຄວນແບບຖືກປາບປາມໃຫ້ເຖິງທີ່ສຸດຫັ້ນນະພີ່ນ້ອງ. ເພາະວ່າມັນເປັນສິ່ງທີ່ແບບຜິດກົດໝາຍຢ່າງແຮງຫັ້ນນະພີ່ນ້ອງ. ເອົາຄົນສັນຊາດໜຶ່ງມາປ່ຽນ ມາເປັນອີກສັນຊາດໜຶ່ງຫັ້ນນະພີ່ນ້ອງ. ແລະກະໃນສິ່ງທີ່ພີ່ຄົນໄທເພິ່ນເວົ້າຫັ້ນນະວ່າ ທີ່ມາປ່ຽນເປັນຄົນລາວນະ ເຮັດແນວໃດກະເບິ່ງອອກເນາະພີ່ນ້ອງ. ຄົນລາວກັບຄົນໄທນະ ເວົ້າຈານີ້ຫະ ແທບຊິເປັນອັນດຽວກັນເນາະພີ່ນ້ອງເນາະ. ຄືຢ່າງຄົນກຳປູເຈຍນະ ເຖິງຊິເວົ້າພາສາໄທສັດສ່ຳໃດກໍຕາມເນາະພີ່ນ້ອງ ເຮັດແນວໃດກໍເບິ່ງອອກເນາະພີ່ນ້ອງເນາະ. ຄຳວ່າພາສາອີສານນະ ເປັນສິ່ງທີ່ເວົ້າຍາກເດ້ພີ່ນ້ອງ ສຳລັບຄົນທີ່ບໍ່ແມ່ນຄົນໄທເນາະ. ຄືຢ່າງຄົນໄທນີ້ ເປັນຄົນໄທແບບ 100% ນີ້ ມາເວົ້າພາສາອີສານນີ້ ຍັງເວົ້າບໍ່ຄ່ອຍໄດ້ນະພີ່ນ້ອງ. ນັບພາສາຫຍັງເປັນຄົນກຳປູເຈຍແຫຼະ ຊິມາແບບປ່ຽນເປັນສັນຊາດລາວ ແລ້ວມາເວົ້າພາສາລາວນະພີ່ນ້ອງ ເຮັດແນວໃດກໍເວົ້າບໍ່ໄດ້ແນ່ນອນເນາະພີ່ນ້ອງເນາະ. ເລື່ອງລາວນີ້ມັນເປັນເລື່ອງລາວທີ່ໃຫຍ່ເນາະພີ່ນ້ອງ. ສາວຫຼ້າມີຄວາມຮູ້ສຶກວ່າ ມັນເປັນໄປໄດ້ບໍ່? ຖ້າຫາກວ່າເປັນໄປໄດ້ນີ້ ແບບສົມຄວນຖືກຕວດສອບເນາະພີ່ນ້ອງເນາະ ໃນຄວາມຮູ້ສຶກຂອງສາວຫຼ້ານະ. ຄືຢ່າງຄົນກຳປູເຈຍ ເຂົາເຈົ້າກໍຊິຖືກແບບເລີກຈ້າງໃນວັນທີ 13 ກຸມພານີ້ຫັ້ນນະພີ່ນ້ອງ. ເຂົາເຈົ້າກໍຕ້ອງຫາທຸກວິທີທາງຫັ້ນແຫຼະ ເພື່ອຢາກເຮັດງານຕໍ່ເນາະພີ່ນ້ອງເນາະ. ສາວຫຼ້າກໍເຂົ້າໃຈເຂົາເຈົ້າເດ້ ເພາະວ່າກັບໄປບ້ານເຈົ້າຂອງກະມີແຕ່ຄຳວ່າອົດຕາຍນະພີ່ນ້ອງ. ຄົນກຳປູເຈຍນີ້ເຮັດງານຢູ່ປະເທດໄທ ບອກເລີຍວ່າໃຊ້ຄຳວ່າຫຼາຍແສນຄົນເນາະພີ່ນ້ອງ. ບາງຄົນເຂົາເຈົ້າມາຢູ່ທັງຊີວິດຫັ້ນນະ ບາງຄົນກໍມາຢູ່ເຄິ່ງຊີວິດໄປແລ້ວຫັ້ນນະພີ່ນ້ອງ. ເກີດຄວາມແບບຮັກ ແລ້ວກະຜູກພັນກັບປະເທດໄທເນາະ. ຄົນຈຳພວກນີ້ເຂົາເຈົ້າກໍບໍ່ຢາກກັບປະເທດຫັ້ນນະພີ່ນ້ອງ. ພໍມັນເກີດສະຖານະການນີ້ຂຶ້ນມານະ ເຂົາເຈົ້າກໍຍອມເສຍເງິນແຫຼະ ເພື່ອທີ່ຢາກຢູ່ຕໍ່ເນາະພີ່ນ້ອງເນາະ. ສາວຫຼ້າເຂົ້າໃຈເດ້ ແຕ່ວ່າເສຍເງິນແບບຜິດກົດໝາຍຫັ້ນນະພີ່ນ້ອງ ແບບມັນກໍບໍ່ສົມຄວນເນາະພີ່ນ້ອງເນາະ. ຖ້າຫາກວ່າເລື່ອງນີ້ເປັນເລື່ອງຈິງເນາະ ຄົນລາວກໍຮູ້ສຶກແບບຮ້ອນໆໜາວໆຢູ່ເດ້ພີ່ນ້ອງ. ຢູ່ບໍ່ຊື່ກໍຊິມາຖືກສວມສິດຫັ້ນນະພີ່ນ້ອງ ໃນຄວາມຮູ້ສຶກຂອງສາວຫຼ້າເດ້ ແບບວ່າສາວຫຼ້າກໍເຊື່ອເດີວ່າ ຄືຊິເປັນໄປໄດ້ຍາກເນາະ. ຄືຢ່າງເຈົ້າໜ້າທີ່ໄທກໍບອກເລີຍວ່າເຂົາເຈົ້າກໍມີຄວາມເປັນມືອາຊີບຢູ່ແລ້ວຫັ້ນນະພີ່ນ້ອງ. ເຂົາເຈົ້າຄືຊິບໍ່ເຮັດແບບນີ້ແບບແນ່ນອນຫັ້ນນະພີ່ນ້ອງ. ຖ້າຫາກວ່າມັນເປັນແບບນີ້ຫັ້ນນະພີ່ນ້ອງ ສາວຫຼ້າເຊື່ອວ່າກົດໝາຍໄທນະ ເຂົາເຈົ້າແຂງຢູ່ແລ້ວ ເຂົາເຈົ້າບໍ່ປ່ອຍໃຫ້ເລື່ອງລາວນີ້ແບບຜ່ານໄປແນ່ນອນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຫຼ້າກໍຊິຄອຍຕິດຕາມຂ່າວເນາະ ຊິຄອຍເບິ່ງວ່າເລື່ອງລາວນີ້ຊິໄປໃນທິດທາງໃດຫັ້ນນະພີ່ນ້ອງ. ເຖິງຂັ້ນວ່າເອົາແຮງງານນະໄປປ່ຽນສັນຊາດຫັ້ນນະພີ່ນ້ອງ ມັນກໍບໍ່ສົມຄວນເນາະພີ່ນ້ອງເນາະ. ມັນເປັນສິ່ງທີ່ແບບບໍ່ດີຕໍ່ປະເທດໄທແນ່ນອນຫັ້ນນະພີ່ນ້ອງ. ກໍຄືຮູ້ໆເນາະ ຊ່ວງນີ້ກໍແບບສະຖານະການໄທກັບກຳປູເຈຍ ມັນກໍບໍ່ແມ່ນວ່າຊິດີຫັ້ນນະພີ່ນ້ອງ. ມັນຍັງແບບຢູ່ໃນຄຳວ່າຂັດແຍ່ງກັນຢູ່ຫັ້ນນະພີ່ນ້ອງ. ກຳລັງແບບວ່າສູ້ລົບຫັ້ນນະພີ່ນ້ອງ ໃຊ້ຄຳນີ້ຊະເນາະພີ່ນ້ອງ ເພາະວ່າມັນຍັງຢູ່ໃນຊ່ວງນີ້ຢູ່ແລ້ວຫັ້ນນະ. ຖ້າຫາກວ່າເກີດເຫດການນີ້ຂຶ້ນຫັ້ນນະພີ່ນ້ອງ ແລະ ຄົນໄທເຂົາເຈົ້າຊິມີຄວາມຮູ້ສຶກແບບໃດເນາະ ຄືຢ່າງປະຊາຊົນຫັ້ນນະພີ່ນ້ອງ ຄືຢ່າງການຖືກເລີກຈ້າງຫັ້ນນະພີ່ນ້ອງ ມັນເປັນສິດທິຂອງຄົນໄທຫັ້ນນະພີ່ນ້ອງ ເພາະເຂົາເຈົ້າກໍປ້ອງກັນເຈົ້າຂອງເນາະ. ເວົ້າງ່າຍໆກໍຄືແບບວ່າເນື້ອຮ້າຍກໍຕັດອອກໄປກ່ອນຫັ້ນນະພີ່ນ້ອງ. ຄືຢ່າງການເຮັດງານຢູ່ປະເທດໄທເນາະພີ່ນ້ອງເນາະ ກໍບໍ່ໄດ້ມີສະເພາະຄົນກຳປູເຈຍເນາະ ກໍໃຊ້ຄຳວ່າມີທັງຄົນລາວ ມີທັງຄົນພະມ້ານະ ທີ່ພ້ອມທີ່ເຂົ້າໄປເຮັດງານຢູ່ປະເທດໄທນະພີ່ນ້ອງ. ສາວຫຼ້າກໍບໍ່ຮູ້ຈັກຊິວ່າຈັ່ງໃດເນາະພີ່ນ້ອງເນາະ. ເລື່ອງລາວນີ້ກໍຂໍບໍ່ໃຫ້ເປັນເລື່ອງຈິງເດີພີ່ນ້ອງ ກໍຂໍໃຫ້ເຈົ້າໜ້າທີ່ທາງຝັ່ງໄທເພິ່ນຕວດສອບດີໆເນາະພີ່ນ້ອງເນາະ. ສາວຫຼ້າກໍຂໍພາວະນາໃຫ້ທຸກສິ່ງທຸກຢ່າງໄປໃນທິດທາງທີ່ດີຫັ້ນແຫຼະພີ່ນ້ອງ. ຂໍເປັນກຳລັງໃຈໃຫ້ພີ່ນ້ອງໄທທຸກຄົນ ຂໍເປັນກຳລັງໃຈໃຫ້ທະຫານໄທ ແລ້ວກໍລວມທັງປະເທດໄທເນາະ. ຂໍໃຫ້ປະເທດໄທສູ້ໆເນາະ ຂໍໃຫ້ຜ່ານພົ້ນເລື່ອງລາວນີ້ໄປໄວໆເນາະພີ່ນ້ອງເນາະ. ແລະ ເລື່ອງລາວນີ້ກໍຂໍໃຫ້ທາງເຈົ້າໜ້າທີ່ທາງຝັ່ງໄທຕວດສອບດີໆເນາະພີ່ນ້ອງເນາະ ຢ່າໃຫ້ມັນເກີດຂຶ້ນເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.